እብዬ ፋጥን ወሓሪ፣ ወአዳም ሴማ ኢዳሊ። እብዬ ፋጥን ወሓሪ፣ ዐሜ ካሊ። አነ እግልዬ ምካሪ እምበል ሞላድ ለጫሪ። ሐያት እድንያ ሕበር ተሐይስ ረደት ሐዘ ወርድዋ። ቲላ ናይ ፈራ ሄራረይ ለሐፈቶ አማ። እለ አፍካር ባሊ ጻንሕ ምነ ባሪ፣ ሐቴሁ ኢደሌኮ ዐሜ ካሪ፣ አነ እግልዬ ምካሪ አነ። ሞላድ ሐባል ዐንከቦት ኢባልሕዉ እብ እዴ፣ ሻሙነ ደሚር ቱ ዲብ አስራር ልብ ልሰቴ፣ ውሒዝ ሐቴ ገበዩ ምዶል ደራግ ልትዐዴ፣ ሻሜ እምር ስለሉ ምን መርበዩ ኢበዴ። አነ ምን እገሜ ብድሆዬ ወምን እገሜ ልቦዬ፣ አነ ምንመ ሐሬ ወምን እትሐሬ፣ ዲብ አናዬ ምራድ መን ቱ ልእቴ ገሬ፣ ፍቱያም መሽረፈት አትገስዮም፣ እቡያም ጋድም ኢከፍዮም፣ አከይ መቅርሕ ተልዮም። እንታ ወሖካ ፍጉርኩም በይንኩም ተአስሮ ህሌኩም ኢኮን። አነ ሄነ እሊ ህሌኮ ቱ። ሀኒ ኢትሀኒ፣ ለህዳይ በስ እግል ልግባእ ቱ። ይባ፣ እሊ ጀማል ልቡሉ ጅና ምሽ ኢትቅሬቡ ትብል ለዐልካ፣ አዮ። ጂሚ ጂሚ እንደ ትብል ተትሐዘና ይሌት። ሳምዕኩም ህሌኩም፣ ጀማል ወሌ። አዜ ፍጉር ባትካም ሰበት ሀሌና፣ ወሌ ገአከ ምን ገብእ ለእሲት እግል ትህደያ ቱ። ሳብሪን ወለት አውቤ ዳላ። ከማን እብለኩም ተ ባባ፣ ማሚ፣ አና ሸለ ሀበል መንሱር፣ ወዐመቼ እለ ሸራሪት ረአየት፣ እለ ኮፎ ትገብእ፣ እለ ነሃእየን ኢትገብእኒ። ርሔታ ለትረዲ ምን በ አፎ ይነስአለ። እግል ምን አጫብብ እተ ሀሌነ። ወብዬ ሐቆ ቤለተኒ፣ ዲብ ዐዲ እንዴ ጌስኮ እግል ወለቼ ወድክም ህቡኒ እግል ተሐዜ ህሌከ ወለ ሚ? ለረአሰን አስረብ በዐለ ህዳይ ቀበልተ ክቡቱ ህሌኩ። ሚ ትብሎ ህሌኩም? እሊ መንጎገይ ወሀበል ትብሎ ለዐልኩም ወልዶም እግል ወለቼ እግል ተሀብዎ? ወለ በዴከ ወለ ዘመትከ። ወለ በዴከ ወአወየከ ወያነ በዴከ ወአወየከ ወያነ ዘመትከ ወያነ ዘመትከ ወያነ ዘመትከ። አነ እሲት ምን ሐዝየ እግል እናስ ሐዘይክዋ። ወአነ እናስ ያነ? ሰምዑ ሌኩም ወልኩም እናስ ኢኮን ልብለኩም እላ። ደሐንቱ እናስ አነ ሚ ኢኮን ፈጅር ግን ትሬቱ። እሰምዐኩም ህሌኮ። አባየ እማ ትብከ ዲበ። አዜ ህዬ ደሐንቱ። ኖራይ ግትኦፍቱ ተህዱ ወተትህዱ ሌኩም። ወሕነ ወልነ በዐድ ኖራይ ልትቀበብ። እዘን ትገብእ ለቡ። እለ እቡከ ወእቡከ አዳለ በኖም ስዕቱ ለሁዳይ ባልከ ኢትህቡ። አነ ሚ እዴ እህረብ መሰለከ አቢ ረመዳን? እግል ሚ ተሀርብ ወዲ መሻክል ትትከሬ? እሊ ህዳይ እሊ እንዴ ልትፈረር ፋሽል ትብለከ። አነ ማዕሌሽ፣ ሳብሪ ላኪን ሚ ዝኑባ፣ ክእነ ቅሱባ፣ አፎ ዲብ ቃኑን ኢንገይስ። ቃኑን ትቤ? ገበይ ቃኑንመ እግል ንባስሮ ቱ፣ ወእለ ህዬ ምን ሼክ ዳሊ ኢተሐልፍ። ሼክ ዳሊ ትቤ አቢ ረመዳን? ሼክ ዳሊ በጋ ረቢ ልስደዩ። ዐብደልዐዚዝመ እሊ ትሰመዐነ ህለ፣ ወበዲርመ አሰአልኮ፣ ህቱ ቱ ኢኮን ለማዛይከ? ዐብደልዐዚዝ ማዛይ ሌጠ ኢኮን፣ ረቢ ለናይ አማን ዘማዬ እግሉ እግል ሊዴ እተምኔ። ከላስ አዜ አነ እስክ ሼክ ዳሊ እግል ኢግስቱ። ለአማን ምን ቅሩብ ኖሼ እግል እስእሉ። ከላስ ሽኩረን አቢ ረመዳን። ምራጄ እግል ርከብ ከበጄ አብረታዬ። ከላስ ዲብ ዐድ አዳለ ንትዋጀህ። ደሐን ዐሎ አዜ። ከአቢ ረመዳን እግል ነብጽሐኩም። ላላ፣ ላላ፣ በስ እንቱም ሸቅልኩም ደው። አነ በገሬ ገይስ፣ ምሽከተ ደሞ። ጀማል፣ ምን እለ ወለት ወኬን ለተሐይስ አለቡ። ስምዐነ ረቢ ልባርከከ። አዜ ግረ አቅበሎት አለቡ። ደረሰይታ፣ አነ በክት ሳብሪን እግል አብዴ ሐዜ። ወሐር ቀደም እለ አቤተነ ማሚ። አዳም ፈትነ እንዲኮን ሳብሪን አቤት ኢኮን። አዜ ምስል አቡከ አዳለ ፈሀምነ። ዳሌ፣ ልባስከ ልበስ፣ መልህያምከ ላኪን። ሰኒ፣ ምስል አቡከ ፈሁማም ሌኩም። ወዐመቼ ራየት ራድየታ? ራየት በዐል ሚ ተ ትርደ ወኢትርደ። ምስል አዳለ ትፋሀምነ። ወትጋሜነ። ሸክ ኩሉ ውስጡ። አዜ አዳም ሓድር ህሌኮ። ግሌግስ። እሲት ለትበህል ኪያ ወደይ፣ ወእለ ወለት ዲበ ቤተ ጄራን ሲቅ ትብል ህሌት ብካይ ቡ አዚም። እለ ሳብሪን ግናዘቼ እንዴ ተዐዴኩም ኢነሰእኩመ ምን ገብእ፣ እት ረአው እት እሰምዕ እትሊ ዕምር እሊ ኢትትሀዴኒ። የ እሲት፣ ሚ ወዴኮ ከአፎ ክል ቤት አምረርክ ዲብዬ? እለ ወለት መስተቅበላ ኢትደምሮ እንተ ወሑከ እብለከ ህሌኮ። አዜመ አርድ ኦሮቡ ምን ተህርብ ምኒነ ሚ እንወዴ? መስተቅበላ ኢትደምሮ ተመይ፣ መስተቅበል ሳብሪን እግል ትደምሪ ዕንቅፍት ህሌኪ እንቲ ቱ። ምንኩም ኬን ቀሪም አለቡኒ። አይወ። ሹፍ ብላሂ። ሰላም ዐለይኩም ውላድ። መርሐበ፣ መርሐበ፣ መጸኩም። መርሐበ ይበል። ሐጎ ገሰው። ጀማል፣ እግል ህዳይ ንዳሌ ህሌነ። ገጽከ ፍሰሶ። ሚ ተ ተስተንትን ወትጎምም ህሌከ? ምሽክለት አለቡን፣ ሌላ ቤልኩም ንወዴ። አይወ፣ ክምሰሉ በል ጀማል ወልዬ። አዘ ዳሕየት እግል ንትፈረር ቱ። ከላስ ጀማል፣ ልባስከ ልበስ ወንዳሌ። ሀ ውላድ መጸኩም፣ እኩም ንጸበር ዐልነ፣ እኩም አስሙዱ። አይወ ዐብዱልዐዚዝ ወልዬ፣ አምዕል ቀዳሚት ህግየቲ ትበህልከ ዐልኮ፣ ሳምሐኒ ይበ። ላላ፣ እብ መሳቦት አቡዬን ተማም፣ ምሽክለት አለቡኒ። እዘ በስ ንትአኸር ህሌነ ንጊስ። አይወ ዐብዱልዐዚዝ ወጂ፣ ዕምርከ ልጠወል። እተ ቅርፈት እንደ አቴኩም አስሙዱ ይበ። ጀማል፣ አራህ ጅወ ንቱ ንትኸረጅ። ረቢ ልክረዐከ ለዐድል። እተ ዛናማ ለዘእ ነብረ አለቦ። አስተግፍሩላህ አልዐዚም። እብ ሖድማ ኢጸበርናሁ። ሖድማ ኢጸበርናሁ። አብ አምነ፣ አነ ኩል ሸይኩም ልትፈረግ እግልዬ ይሀላ። አብ አምነ፣ በስ አነ ኩሉ ኩሉ ህግየ ኢለአትሐዜነ። ሸይ ኩሉ ኩሉ ውስጥ እግል ህዳይነ ንትከበት ንሕሰብ። በስ። ራየት፣ አዘ ወክድ ህግየ እንዴ ኢገብእ ወክድ ጸገም ቱ። አብልዖት ወአስተዮት ወመትከባት ህዳይ። ውረድ ለመጽኡነ ህለው በስ አዘ እግሎም ልትከበት። አማኑ ቱ እዌ መርኬ፣ ለአማን ህታተ። ህቶም አደ እንደ አፍጠርነ መጽእ ህሌነ ቤለው። ወሕነ ምን ቀለሰ መልተቅ ለንበቅል ዲኢኮን ሐቴ እንቁያም ይህሌነ። ምን አፍጥር ቱ ልብለ ህለው? አነ ኖሱ በስ ምስሎም ለሐይሰነ አዘ ኬን ሐሬማት ናቀብል ለውረደ እግለ አገምል። ውረደ እንደ አግመልኮ መጽእ ምስሎም ይባ፣ ወላመ ፈጡር ዐረ እቡ። አብ ዕቤ መርኬ። ዛቱ ርኤካ ሌካ መደፍ ሕዉዝ ሐርዳምቶም። ኢልከልሱ ምን ከዐርዮም። አነ በስ ለወደ ፈጡርኩም ወርያ ወደ ረግዱ። ይኸው፣ በስ ለሀገጌት ኬን ቦለ ምኒነ። ህዳይ ዐይረነ ህለ፣ ህዳይነ ንትከበት። ኖስኩም ተአምሮ። ዐድ ኖራይ ወዐድ ዐዳላ ለበዲር ፈሽለ ምኖም ህዳዮም ምን ሐዲስ ወድወ ህለው ቤለ። ቃውያሙ ይህናኒ አምራም ህሌነ። ላኪን እሊ ህዳይ እሊ ከመ በዲር ደላሊክ ወከባቢር ዛብጠ እግሉ የለው። ዐድ ኖራይ ዛቱ እብ ሰበብ እሊ ህዳይ እሊ ወለቶም ማይተት ዐድ መሳኪን። ህተ ለወለቶም ሚ ገአኮ ትበከ ስምሰቴ። እግል ህዳይ ቀባልታ ከምሰል ዐርደወ፣ ሕኔት ህዳይ መንሱር ሞት ሐሬት በስ። ረቢ ልክረአ መንሱረ። ወለት ሰኒ ክብር ወቄበይት ተ። ህዳይ ቀባልታ ሰኒ እኩይ። እተ ሐቴ እስረት አከይ መቅርሕ ሐስለ ምን ገብእ፣ ላመ ቀባልታሀ ለህሌት እስረት ትትፈንጠር። ህዳይ ቀባልተ ህዬኒ ምን ህዳይ አቃርብ ለኬ። አቤለ። ህተ ለቀባልተ ሚ በህለት ተ ይባ? ቀባልተ ሚ በህለት ተ ኢተአምሪ? ሚ ተአምር ህታመ ጋር ናዲ ሐሊመታ ተአምር። ቀባልተ በህለት ህውሕድ ምስለ ቅብላቶም ለህለው ህውሕድ እብ ቀባልተ ልትሃደው። ክነ ወዱ። እለ ህዬ በዲር ለዐለ ዓዳት ቱ። هيا يا جماعة، تأخر علينا. ነብረ ብልዑ፣ እንግስ። ደሐን ዶብ ኖረ፣ ሕና ንጽናሕ ቱ። ያው፣ ይኸው፣ አነ ሀለኩም እንዴ ሕና ስፍሩያም ህሌነ፣ ነብረ እግል ንብላዕ ቱ። ለዐድ ህይ ነብረ አለቡ ዲቡ ወኬር። ምትበብ የመርከ፣ ነብረ አለቡ ወኬር፣ ምን ለልትበላዕ ጠይብ? ሐበት አለቡ ብላካ ህሌነ። ዐድ ህይ በእስ እቡ ሕድ ባልዕ ሀላ። አዳለ ወሲቱ በስ ሕድ ባልዕ ህለው፣ ሕድ። ከፌከ፣ ከፌከ አቡየ መርከ። እንተ ደርብ ፈትሐውከ ምን ገብእ፣ ከመ ሐርብ ፍራዊ ፍቱሕ ኢትበጥር። ኒግስ ነሽበጎ ዲብነ። ደሐን ዶብ አቡየ መርከ። ሕና እግል ንጽናሕ ቱ። ወእንቱም ህዬ ምስለ ጋሻ ጊሶ ምስሎም። አይ ዐሬነ አቡየ መርከ። አይወ፣ ዐሬነ። ምስለ ዕጋል። እለ በሎ እንዲኮን፣ ነብረ ላቱ ባያግ ትትረፍ። ህተ ለቀበልተ ልቡለ ይባ፣ ፍህመትኒ ህሌትኒ። እግል ሚ ወድዋ? ተክሊፈት ግለ ውሕደ ወድዋ። ለሕጻን ማል እቡ ለህዴ ሰአነ ምን ገብእ፣ ህቱ ወለቶም ለህዴ፣ ወቶም ሕቱ ለህዱ። አሃ፣ መዕናሀ እብ ዐውል ናይ ሕቱ ለህዴ ህላ። ወላሂ ህለ ይባ በስ ሰኔት ኢኮን። እሊ ምና እተ ዘሪበት ለልትዘበ ንዋይ ሚ ትፈንትዩ? በስ ለገብአት ትግባእ፣ እለ ዐድ እሊ አቅሩዱ ወአቅሹኑ ጅብዕት ሐበልግ ጋብዩ። ሐበልግ ጋብዩ። አይወ፣ ላመ ልትከለቅ አከይ መቅሬሕ፣ እብ ክእናቱ ትሕድ ልትሐባለክ። ሕቡሉክ ሀላ፣ ሰኒ ሕቡሉክ ሀላ፣ ኖራይ ከፈ ከም ልትበሀል ሐመኑ ከርእ እንዲኮን። እዴ መትሐባላክ ቀባልተ እንዴ አደምነ ምኑ፣ እበ ትቀደርኪ ንህድግ። አይወ ወለቼ ኬር ዋሌት፣ ክም ዐድ ኖራይ ወዐድ አዳላ፣ መዳገሚ ኢትውዳይነ፣ ህግየ አቡኪ ስምዒ ልብያነ። ሚ ትብሉነ ህሌኩም? አፎ ርሕዬ ኢተብሕቱኒ ያኺ። አብሽር፣ አብሽር መናውታ፣ አብሽር፣ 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 አብሽር መራዊ፣ አብሽር መራዊ፣ ሰኒ ትበ፣ አብሽር፣ አብሽር። ሚ ትወዴ ህሌኩም? ጋሻ ለሐደትኩም? ሰኒ ትበ፣ ሰኒ ትበ፣ አብሽር፣ ሰኒ ትበ። ሰምዐኒ ሌከ ሼክ ዳሊ፣ እሊ ህዳይ እሊ ምን ተሐት ዕምር ሰበት ቱ ወለወለት ራድየቱ ሰበት ይህሌት እግል ልግበእ ለቡ፣ ወለሕጻንመ ራድዩ ይሀላኒ። ሰምዐኒ ሌከ፣ እዜ ለህዳይ እግል ልግበእ ለቡ። ወሐር ህዬ ኩሉ እትጃሃት ሰበት አሰአልናሁ። እንተ በስ እለ ዲ። ኮይስ። አይ። ኮይስ። ኩሉ ፉማም ሌ። ኮይስ። መርሐባ። هذا يا جماعة الخير اللي انتوا خلاص، انطفناهم. هذا خلاص، الدام دي بداية سبت ثلاث نبي. خلاص، خلاص. خلاص. ايوه. ايوه، لا، لا، لا. احنا طناكم، ايوه. ايوه، خلاص. منصور. አይባ። منصور። ምን ሼክ ዳለ ፈጣ ደገና አክሬማ ያ አኺ። ይባ፣ ሰዓት 10 ቱ እግል ንምጻእ ቤለ፣ ልሳዕ ሰዓት 10 ጋብእ ይህላ። ያ ሰዓት ንስ ዐኔ። አይዋ። አሃ። አብ አምነ፣ አብ አምነ ሐቴ ዶል ሐዜኩም ህሌኮ። ወምን ተሐዜ ምን ይህሌክ እንደ ለሐዚኩም አስሐ ያ አኺ፣ ሚ ቱ? ሚ ተሐዜ ህሌክ ትብሎ ህሌኩም? እለ ወለትኩም ማጸት እቡ ህሌት ከበር ሳምዓሙ ህሌኩም? እሊ ህዳይ ኩሉ ኩሉ ራድዮቱ ኢኮን፣ ወነፍሼ እግል እቅተል ቱ ትብል ህሌት። አሃ፣ እለ ገብአት ምን ገብእ፣ ቀደም ነፍሰክ ቀትል አነ እግል እቅተላቱ በስ። እግል ትቅተላ፣ አናመ ምስል ወለቼ ቅተሉኒ፣ ዮመተ ምን ወለቼ ኢተርፍ። እንቲ ዛት ክልኤክ ለመዐለ መሻክል ጋብአት ህሌከ እንቲ ቱ። አነ ኖራይ ህዬ ክሉ ማሉ እንዴ ከዐ ዐሌከ ለሕነ ዲመ እለ ወርቀት ለንሕደጉ። ኖራይ እንዴ ቀቤናቱ ማሚ፣ የም ህዳዩ ጋብእ ምኒና ለሀላ። እም አምነ፣ እም አምነ ርኤት ሂነ ያናት ረቢ ፍርሀ ምኒነ፣ ምን ገብአ ህሌከ እም አምነ? ላ ሐውለ ወላ ቅወተ ኢላ ቢላህ። ምን ኢለ ጀማዐት አልከ፣ እለ መሓመንተ ምን ጣቀት ህሌ። ሀይና፣ ሰናይ በስ መጽአኮ፣ ንሕና እግልኩም ንታከ ዐልነ። እለ ወለት ዕምረ 16 ሰነት ተ ቤለው። አማን ተ ለህግየ እሊ? አይወ ሰይድና፣ ትንእሽ ላቱ ንኢሽ ተ። ላኪን ማሻአላህ ወትባረክ ሀለ በስ በጥረተ ዐባይ ተ። ሕነ መዲርመ አዋልድና እትሊ ዕምር ለዲህ ህለየ ለአትሃድየን ዐልነ። ኮይስ፣ ዕምረ 16 ሰነት ሀወግአ፣ ምትሐት ዕምር ተ በህለት ቱ። ደሐን ደሐን ሰይድና፣ ዐቅድነ እግል ሉኒ አመርነ ምን ገብእ፣ ሐቴ ምሽክለት አለበ በስ፣ ምስልናመ ተዐቤ። ኮይስ፣ ዕምረ ንኢሽ ክምተ አስአልከኒ፣ ወመድረሰት ህዬ እፍጉራመ እንቱም ሰዐኮ። አማን ቱ? አይወ ሰይድና፣ በስ አነ ምስል ሑዬ እንዴ እተፈኮ፣ ምን መድረሰት በስ አፍገርክወ። አማን ተሐይስ። ቀደም እላመ አብየት ተ ቤለው፣ ወእሊ ካልኣይ ህዳይ እነ እንቱ ልትፈረር እተ ሀለ ቤለው ሰዐኮ። አማን ተ? አይወ፣ ለህዳይ ለሀይ እብ ሰበት ፈታን ፈንጠረ ምኒነ። እደለ ፍጉር ለሓር፣ በስ ሐቴ ምሽክለት ለትበህል አለባነ። ናይ ደንጎበ ሰኣልዬ፣ ፍሕስ ናይ HIV ዋድየት ተ መኢኮ? ፍሕስ ናይ HIV ዋድየት ተ መኢኮ እብለከ ህሌኮ። ሰይድና ሚ ትብሎ ህሌኩም? ሰይድና ማዲ፣ ሰይድና፣ ወለቼ ረደ አለባ ወናይ HIV መርመራ ዋድየት ኢኮ። ከላስ እለ ወለት ረደ ሐቆ አለባ ወፍሕስ ናይ HIV ሐቆ ዋድየት ኢጋት ወመትሐት ዕምር ተ ኢገብእ ለህዳይ እሊ። ጃይዝ ኢኮን። ሰይድና ረቢ ሰይድና ወለ ህዳይና ወለ ዳርና ክነጋም ሰይድና ህዳይ ክፈለቅ ሰይድና ህዳይ። ያ ጀማዐ ንትአከር ህሌና፣ ለሼክ ንትአከር ምኑ። ወሹ ሼክ ቱ ማጽእ ለሀለ? ዳለን እተስለ። መርሐባ ኖራይ። አሎ ዐብደላ፣ ሰማዕከ ህሌኮ። ለሼክ መጽአ? ወላሂ ሼክ ህናይ ኩሉ ኩሉ ኢገብእ ቤሌና፣ በስ ወተነቀ ምኔና ወክማማይ ገብአ ምኔና። ወሹ ቱ ለሼክ መሻክል ወዴ ለትብል ዐልከ? ሼክ ዳሊ? ለመለሀይ ረመዳን? አላሁ አክበር። ብዕድ ሼክ ከፈ ይሐዜከ? ለምርመረ ወላ አዘ ወዴናሁ። ያክ ኖራይ አነ በስ ከላስ ተዕባን ህሌኮ፣ ኩሉ ሸይ መትአመሮት ምን ይአበ በስ እብለከ ህሌኮ። በስ ከላስ ሚ ነ ያክ በስ ጨነቀይኑ እብለከ ህሌኮ ኖራይ። ከላስ፣ ከላስ። ያክ በስ ከላስ ኩሉ ቴለል መትአመሮት ምን ይአበ ያ። ላ ሐውለ ወላ ቁወተ ኢላ ቢላሂል ዐዚም። አዳለ መፍረስ መርከባ። ደሐንቱ? ደሐንቱ። አነ ሚ ኢዴ? ፍንጌ መጥሐነ ወላ ተአትሐኔክ ወሳብሪን። አብ አምነ፣ ሳክት ርሕነ ኢንቃሽሽ። እሊ ሼክ ዳሊ ልብሉ ለሀላ አማኑቱ። ሼክ ዳሊ ምን ገይስ ንንጊስ ግልኪ። ሕነ ኩሉ ኩሉ ኢነአትሓርዩኒ። ሼክ መዕድ ግነት ላኬቱ በስ እንትን ሰብር ውዳያ። ከፈ ነአሰብር። ጀሪመት ግተአቱና ተሐዝሌኩም። አፈ እብ ገበይ ቃኑን ኢንገይስ። አሃ፣ እንትን መስ ዐዋረትክን መዝሐምለክን። አነ ሐዘት ብሕትመትም ንህሌክን። ሼክ ዳሊ ለቤለ አማንተ። ወለትነ እብ ቀስብ ኢነትሀዴ ወዲብ ብቆት ኢንከርብ። ሑክም እግል ተአፍቱ ወለቼ እግል ትቀስቦ። አሃ፣ በስ ደሐን፣ ደሐን፣ ደሐን። እለ ወለት ወእንቲ፣ እሊ ህናይ እሜክን ምን ገብእ፣ በስ እግል ለሐንክን እግል አማይተክን ትብለክ ህሌኮ። በስ፣ ዐጃይብ ተትፋርሁነ ህሌኩም። እለ ዐድ ለዲበ ህሌነ፣ ዐድ ሕኩመት ወቃኑን ተ። አዜ ህቲ ምን እመ ምንኩም አብዘሕኩሙ። አነ ወለቱየ። አይዋ። እግልዬ አዳለ ቃሩ እንዶ ተአምሪኒ ትሌክሙሽ? አነ አዳለ፣ አነ። ቃኑን ይሰምዕ። ጽባጡ፣ ጽባጡ፣ ጽባጡ። ይባ። ብስሚላህ። ሄሎ፣ መርከዝ ቦሊስ፣ ዲብለ ሕላትና ምሽክለት ሓስለት ዲብነ ህሌት። ቀደም እላመ ስኡልኩም ዐልኮ። አይወ፣ ሽፈጎ ዲብና በስ፣ ሽፈጎ ዲብና። መርሐባ፣ መርሐባ። እንቲ ናድያ፣ ምስል አክረም ከም ዋጅሀነ እግል አስእለኩም ቱ ቤኪናኪ። የሰልኪናኒ። አዳ ዶራይ መጸውነ ምን ገብእ ምግኒ በሎም ቱ። በሊስ ሰብኪናኒ። በሊስ ክንጸብር ሌነ። አማኑ ተ አቡኪ። ዶክተር አክረም እጃዘቱ ተምም ህሌት። አይወ። ምትበህልኩም አጊድ በሊስ እስእሊኒ። አቡዬ እብራሂም ሐቆልሀ ይአቅብሌኩም? ይአቅብሌናኒ። እንቱም አክረም ምትበህልኩም? ደሐን ቱ። አነ ወአክረም ጎማትነ ክሉሳም ህሌነ። ፋሀምኩም? ከለስኩም? ደሐን፣ ደሐን፣ ደሐን። አክላስነ በህለትኩም በለቱ። እንቱ አክረም ምትበህልኩም? ሰኒ ትበህልኩም ወለ ላላ? አ? መርሐባ ዐመ ቸራየት። መርሐባ ዐመ ቸራየት። ረሃብ ኢትርከብ ምስለ። አ? ሚ ትብሊ? ምዶል? ዲብ ምን ነስኦ? አዑዙ ቢላህ ምን ሸይጣን ረጂም። ቻው በቃ፣ ቻው፣ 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 ኮይስ፣ ቻው፣ ቻው፣ ቻው። ነዐስከ ጀማል። ሚ ትብል ለእሲት? አላሁ አክበር ዐለይሃ። አቤት ዳላ ፖሊስ ንስኦ። ቁል ወላ ዋሕድ። ዲብ ሚ? ሳብሪን ህዳይ አቤት እንዴ ቤላ እግል ልቅተላ ጀረባ። ላ ሐውለ ወላ ቁወተ ኢላ ቢላሂል ዐዚም። ሀያ ጌስና በቃ። በዓል ድካን ይህላኒ? መ በዓል ድካን ንበለላ። እንቲ ግትዛዊ መጸኪ ማ በህውየት ግትሰአሊ? ምን ሰአል መዓገብኮ፣ ሰአል እኩይ ቱ። ስምዒኒ፣ ግትዛዊ መጸኪ ማ ቅርድ ብዕድ ብኪ? አነ በዲር እሰልፍ ምን ዐልኮ፣ አዜመ እግል እሰልፍ መጸኮ። እብ ካሽ እንዲኢኮን ሰሉፍ ልትበህል አለቡኒ። የላ ፍገሪ። ኩል ትግባእ እትከ ለድኳን እሊ። አካን ኮፌር ቀየራ። ጌስነ በሊ። ጊሲ ጊሲ። በዲማ ኖስኪ መጸኪ እንዲኮን መን ዐዝሜኪ? አፍጭን ደአ። ህቱ ይማ፣ እሊ ህዳይ ናይ ዐድ አቡዬ ኖራይ እሙ ፈሽለ። አዑዝ ቢላህ ምኑ ቱ፣ ኬን ቤ፣ ኬን ቤ። እንዴ ኢለአጣፍሖ ክርወ፣ እንዴ ኢከምሆ ትትከ ልብሎ። አይወ። በዲሩ ጣፌሕ ያለ ክባ ፈሽለ ህሌ። አይወ። ህዳይ ቀስብ ኖሱመ በዲሩ ኢገብእ። ህዳይ ቀስብ ከምሰሉ፣ አክረት አለቡ። አነ ላኪን ርኤኪ፣ ናይ አዳለ ሐልፈ ገድም። አነ ወጣ ደውለት ናኪ ተፈርህኒ እሊ። ደሐን ቲ ባይ ትፍራህኒ ወኢትሻቀል እቤ። አነ አምዕል ቅስመቼ ተሀድድ ደሐን። አምዕል ቅስመቼ ቤልኪ? አይወ ቅስመቼ፣ ቅስመቼ ኢትበዴኒኒ። ሚ ቅስመቼ ሄኒ ትመጸኒ። ትሻቀሎ እቤ ደሐን። መርሐባ ሜጀር ዐብዱ። አታማምና ገድም። መርሐባ፣ መርሐባ። አታማምና ገድም። አዳለ ፈግር ሀላ። አይዋ፣ ግሩም፣ ግሩም። አያ ሀላ አዳለ? አዳለ ዐፍሹ ለህዩቡ ህሉ። ግሩም፣ ግሩም። ከስምዓኒ። መርሐባ። እለ እግልኩም ዐባይ ድራሰት ተ። ምን እለ ወሐር ምን አይ ጀሪመት እግል ትደጎጎ ብኩም። እንሻአላ፣ እንሻአላ። አይ፣ ሰላም። እንሻአላ። ሰላም ሐደግናትኩም። መርሐባ። ሹክረን፣ ሹክረን፣ ሹክረን። ወላሂ እስታዝ ባረከለ ፊኩም። እለ ወለት ለመውደዓ ቀደም እለ አምራሙ ህሌኩም። አበዋ እብ ቀስብ እግል ልትሀድዋ ጀረበው። ወሕነ ለህዳይ ክምሰል ተርፍ ወዴናሁ። ወአዜ ሰናይ ዲብ መድረሰት በለስኩመ። ባረከላ ፊኩም። ወላሂ ለሽቁል ለዐቢ እንቱም ሸቄኩም፣ ሕነ ሐቴ ወዴነ፣ ወለትና ተ ለሰዴነ፣ ወለትና ለሰበበ አመርነ፣ ልቡ መድረት ሐድገት፣ ወሓለተ አመርነ፣ ወሐንገላመ ሰበት ነአምሩ፣ እባ ሳድያም ሀሌነ፣ ወለሽቁል ለዐቢ እንቱም ወዴኩም፣ ባረከላ ፊኩም እንቱም ዛቱ። ባረከላ ፊኩም። አዜ ምን ዶል ተንብት ቃንተ? ወላሂ ምን ፈጅር ተንብት፣ ምሽከለ ለቡ። ሳብሪን፣ አይ ፈስል ዐልኪ? 10ይ። 10ይ ሚ? 10ይ 2። ናይ ምሸ ሰበት ቶም ፈጅር ከራሪስኪ ወሐንገልኪ እግል መድረት ንዳሌኪ ምጽኢ። አናዲ ዮመ ምን አነብት ዱሊት ህሌኮ። ደሐንቱ ዮም ወፈጅር ፈርግ አለቡኒ፣ ፈጅር በስ ለገበይ ልግባእ ዲብኩም ፈጅር ንዳሌኪ ምጽኢና። ከላስ፣ ባረከላ። ሰምዕ ህሌከ፣ እለ ህዳይ እብ ሰበትከ ወእብ ሰበት እሲትከ ፈሽለ። አዜ ለትከማቱተ ለዐልከ ማል ኩሉ አዜ ትበልሱ። ኖራይ አነ መ ዐገብኮ፣ አ? አስክ እለ ጠለቀት የምክን ለመትዋነ እግልከ ዐልኮ። አዜ ማል ሐቲ ዶል ምን አግለ አምጸሐኔከኒ። ይአምርከ፣ አዜ ማሌ ኢበለስካሁ ምን ገብእ፣ ቦሊስ ሸኬከ። ኖራይ፣ አዜ ረቢ ፈራህ ንግሜ፣ ወለወለት እስክ 18 ሰነት በጽሕ ንታከያ። ህግየ ሐቴ ተ። ማሌ ትከረየ፣ አው ህዬ ምነ ለፈገርከ ምኑ ስጅን ዲቡ በልሰከ። ስጅን ትቤ? ያሬ እባ ሼክ ቤላ ለአቱ ስጅን አና ወንቶም ስኔ ጠግል ኡተዮ። ምን ትቤ? ምን ከስዮ ሼክ ከትቀበትና እት። በስ ለዐል ወተሐት እነይ ትብል። ለበልዐካሁ ማሌ አዜ አዜ ትበልሱ እቼ። አነ በዲን አሰርተከ ማለ ደሐንት መረን ፈናየ ካንግረ ሀላቆት። ያ ኖራ ገሰር መፍራህ ላከ መፍራህ ሚያ ዴከ። ይባ፣ ስጋ እንዳ? አና ፈሸ ብራራ አነ። ማንኪነት ሌት ኦሮ ነው ፈናሰን ምንናል። መኪነት ሌ? አያ። ታል። ብል አለኝ። ወከም ተማን? 100 ሪያል። 100 ሪያል ይባስ፣ ሐሽውያ? አው። ውላድ አዳላ ኖራይ። ንዕና። ወሰው ብልኝ። እንካ እንተ እሊ ልባስካቱ፣ እንታ እሊ ልባስካቱ፣ እንካ። አብሽርኩም፣ አካንቦኩም ግልግባ እግልኩም ቱ። ይባ፣ ገይስካ ከም ጋራ፣ ገይስካ ከም ገብዕት ነፈር ግናሰ ዲያቱ። ካን ዓወል ኢላ። ናብ ጽሐኒ። አራ። ስምዐኒ ጀማል። አይ ባ፣ ሰምዐኩም ሌኩም። አዜመ እት እዴነ ገእከ ምን ገብእ፣ ወሸረከ ለጃብር ወረመዳን ወመስሎም ሸያጢን ከልኤከ ምን ገብእ፣ እት ሶዳን ለህሌት ወለት አቡከ ዓፈ እግል ንሕዘእከ። ከላስ አሰአልኮከ ማሚ፣ ህዳይ ሳብር ምኑ ህሌኮ፣ ወትትፈረር እዬ ገአኩም ምን ገብእ፣ ምራጅአት ምሙዬ። ዲብ አዋልድ መውላድነ ወአቃርብነ ኢገብአ ምን ገብእ፣ እት ጋነ ክምሰል ይእትፈረርከ አምር። ወለን አሰረን ተአንጎገል ህሌከ አዋልዶታት፣ መሃዲትነ ኢኮን በዲር እምቤለከ። ምን ፈድለክ፣ ስምዐነ። ይባ፣ መን ቱ ለጋና ወመን ቱ ለበዐል ዐድ አስእለኒ። ኖስከ ተአምር። መርሐባ፣ መርሐባ ጃብር፣ መርሐባ ጃብር። ኬር ሞ ወዴኮ፣ አ? በስ። ከዲበ አዳም አላህ። በስ ደሐን። ጀማዐት ኬር። አነ። አነ ህዬ ለመክሰብዬ ወረአስ ማሌ ለዐረብየቼ ትነሰዐኮ። መርሐባ ኖራ። ኦኬ። እንተ መሪ ትርኤ። ኖራይ ከማን ልብለኒ ከም በዐል ሰኔቼ። ክለ ህዳይ እንዴ አፍሸለ እቼ። ልሰዕ መሸንገልከ ህሌኮ። ግትርኤቱ። በዐለ ከጃ ወበዐለ ከጃ። አዳም ከቶ ሰላም ከልአኒ ኢበል ኢኮን። ህቱ ምን ጋንደሜን ሖድ ዋድም ሀም። እኔ ነሐን ምሽክለት ነሐንቱ። ልብዬ ፋጥን ወሓሪ ወአዳም ሴማ ኢዳሊ። ልብዬ ፋጥን ወሓሪ ዐሜ ካሊ። አና ግልዬ ምካሪ እምበል ሞላድ ለጫሪ። ሐያት እድንያ ሕበር ተሐይስ ረደት ሐዘ ወርድዋ። ቲላ ናይ ፈራ ሄራረይ ለሐፈቶ አማን። እለ አፍካር ባሊ ጻንሕ ምነ ባሪ ሐቴሁ ኢደሌኮ ዐሜ ካሊ። አነ ግልዬ ምካሪ አና። ሞላድ ሐባል ዐንከቦት ኢባልሕዉ እብ እዴ ሻሙነ ደሚርቱ ዲብ አስራር ልብ ልሰቴ ውሒዝ ሐቴ ገበዩ ምዶል ደራግ ልትዐዴ ሻሜ እምር ስለሉ ምን መርበዩ ኢበዴ።